ଖାନଦାର ବୋହୁ। କାଇ ଶାହରୁଖ ଖାନଦାର ବୋହୁ? ହଏ, ଆକାଲ ଦେଖନି। ଏଡ଼େ ମାରିସେ ଆଇବିସ୍, ବିବା। କାଇ ଡରିସେ ନାଇଁ? ବିବା କରତେ ଆରଲିସ୍ କାଇ? ହଁ, କାଇ ଡରିସେ ନାଇଁ ବାବୁ, ଦେଲି କାଇଟା ହେଲା ଦେ। ବାତ ନା ଦେଲା। ହେ? ଏଡ଼େ ମାରିସେ ଆଇବିସ୍, ବାପ ରେ। ହଁ, ରିସା ନାଇଁ ବନ ଦେଖନି ବାବୁ ଆଲେ। ହେ, ଏ ବାବୁ। ହଁ। ହାଲେ ଦେଖନି ମୁନୁଷ ହେଇକରି ବଚ ବାଟରେ ହେଲେ କୋନ ମାଇଜି ରିସା ନାଇଁ ବାବୁ? ନାଇଁ, କୋନ ବାଇଲେ ରିସା ନାଇଁ? କୋନ ବାଇଲେ ରିସା ହେଇଛି? ହଁ, ହାଲେ ଦେଖନି ବାବୁ, ସବୁଦିନ ଏନ୍ତି, ସବୁଦିନ ବଚ ବାଟରେ ସି ବଲେ, ମୁଇଁ ମାଇ ବାଇଲେ ଟୋକି ଲୋକ ମୁ ବାଟେ କେଟରେ ବି, ହେ, ହଁ। ବଚ ବାଟେ ଆଗରେ କୋନ ବାଇଲେ ରିସା ନାଇଁ ବାବୁ? ସମାଲ କେ ନା ପାରିସ୍ ନି? ମାରନ ବାବୁ, ସବୁଦିନ ବଚ ବାଟରେ ହେଲେ ମୁଇଁ ଆର୍ ସମାଲି ନା ପାରିନି। ସମାଲ କେ ନା ପାରିସ୍ ନି? ସମାଲି ନା ପାରିନି ବାବୁ। ମାରନ। ଓ, ଏ ବାବୁ। ହଁ। ସତେ ବାବୁ, ଏ ମୋର୍ ଡିକିଆ ଦେଖନି ଆଲେ, ଆଶା କେ ଦୌଡ଼ିତିରିସି ବଲବିସ୍। କାର କଥା କହିଲିସ୍ ନି ତୁଇ, ମୋର୍ ଡିକିଆ, ମୋର୍ ଡିକିଆ, କାର କଥା? ଆମର ରେଙ୍ଗା। ତମର ପିଲା? ବକୁଆ। ମୋର୍ ମୁନୁଷ। ଓହୋ। ମୋର୍ ମୁନୁଷର କଥା କହିବି ଅଛି ବାବୁ। ଓହୋ, ମୁନୁଷର କଥା କହିବି। ହଁ। ହଁ, ହଁ। ସତେ ବାବୁ, ସବୁଦିନ ବଚ ବାଟରେ ସି ବାବୁ। ହଁ, ହଁ, ହଁ। ହାଇ ତାର କଥା କହିବି ଅଛି। ଆଲେ ଦେଖଲିସ୍ କି ବାବୁ, ହାସା କେ ଦୌଡ଼ିତିରିସି ବଲବିସ୍, ଇନ୍ଦିରାବାସ ଘର ଟେକା। ହଁ। ଲେଟ୍ରିନ୍ କୁଡ଼ିଆ ଟେକା। ହଁ। ଏ ବିଲ୍ଡିଂ କାମନ ଟେକା ବାବୁ, ଏ ସମାନ ବିର୍ଜି କାମନ ଟେକା। ଆର୍ ବଚ ବାଟରେ ଲେଇସି କି ବାବୁ? ଓଇ ତ। ହଁ, ହାଲେ ଦେଖନି ମୁଇଁ ଏକଲା ବାଇଲେ ଟୋକି କେଟବି ବାବୁ, ବାଲିକେ ମିଶାଇବି, ହଁ। ହେ, ମସଲା ମିଶାଇବି, ଇଟାକେ ଦୁଆରବି ବାବୁ, ପାନିକେ ବଇବି, ହେ, ଚିପିସକେ ଦୁଆରବି। ଏ କାମ କରି କରି ବଲବିସ୍ ବାବୁ। କେନ୍ତା? ମୋକେ ଜଙ୍ଗ ମନ, ଏ ଆଟା, ଆଟା ରେ। ଏ ପିଠି, ପିଠି। ଏ ଛାତି। ଛାତି। ମୋ ଖବର ବଲ ଦୁଖାଇଲାନି ବାବୁ। ଛାତି ଦକ ଦକ ହେଲାନି? ହଁ, ଦକ ଦକ ଏତେ ଦୁଖଲାନି। ଦୁଖାଇଲାନି? ହଁ। ସତେ ବଲ ଭାଇ। ଏ ଜଙ୍ଗ ମନ ବାବୁ ଲଦବଦି ଯାଇସି ଅଛି। ଦୁଖାଇଲାନି ତୋକେ? କାଇଟା ବଡୁ? ଯାଇରା, ଯାଇରା, ଯା। ନା ବଲବେ। ଯାଇରା, ଯା। এই, নিয়া না, এই। এই, যে নিয়া, তা দিকে নিয়া। এই, বাঁচ রে। এই, স্টপ, স্টপ। চলো, চলো। এই, নিয়া না। ସତେ ବାବୁ, ଏ ଜଙ୍ଗ ମନ ଲଦବଦି ଗଲା ପରା ଦୁଖସି। ତୋକେ ଦୁଖାଇଲାନି? ହଁ, ଏ ଆଟା କନ କନି ଗଲା ପରା ଦୁଖସି ବାବୁ। ତୋକେ ଦୁଖାଇଲାନି? ମୋକେ ଦୁଖାଇଲାନି ବାବୁ। ସତେ ବଲ ଭାଇ। ସତେ ବାବୁ। ତୋକେ ଦୁଖାଇଲାନି? ମୋକେ ଦୁଖାଇଲାନି। ତୋକେ? ମୋକେ ବାବୁ। ତୋକେ ଦୁଖାଇଲାନି? ମୋକେ ଦୁଖାଇଲାନି। ତୋକେ ଦୁଖାଇଲାନି? ମୋକେ ଦୁଖାଇ ନକେ, ତୋକେ ଦୁଖାଇସ୍ କି? ନାଇଁ, ମୋକେ ଦୁଖା ସୁଖା ନି ଆଏ। ହାଲେ ଦେଖନି, ମୋର୍ ଦୁଖା ବାଧା ମୁଇଁ ସିନା ଜାନି। ତୁଇ ଜାନିସ୍ କି ବାବୁ? ଏ? ତୁଇ ଜାନିସ୍ କି? ନାଇଁ, ମୁଇଁ ନା ଜାନି। ଆଲେ ବାବୁ, ଦେଖନି ବାବୁ, ତୁମର ମୁନୁଷ ମନକେ କାଇଟା ଜାନା ବାବୁ? ନାଇଁ, ନାଇଁ, ଜାନା ନାଇଁ। ହଁ, ଆମର ଦୁଖା ସୁଖା ଆମର ବାଇଲ ଟୁକେ ଜାନା, ଆଇ କି ନାଇଁ କାମ ନା? ହଁ। ସକାଲ ବାଇଲେ କେତେ କାମ କରବୁ, ଆମେ ସିନା ଜାନୁ, ଏ ମୁନୁଷ ମନ ଖାଇବା କଟା ମନ ଜାନେତ କି କାମ? ଜାନେତ କି? ଜାନା ନାଇଁ ତମକେ। ଓଏ ରେ ବାବୁ, ହଁ। ମହାରାନ ବାବୁ, ମୁଇଁ କତକ ଦିନ ଲେ ବଲବି ଆଜି ବାବୁ ଆମର ଏଇ ରେଙ୍ଗାକେ। ପିଲା ଗୋଟ ମିଶା ରେ, ପିଲା ଗୋଟ ମିଶା। ହଁ। ମସଲା ମିଶାଇ ଦେସି, ଇଟା ଦୁଆରି ଦେସି, ପାନି ବହି ଦେସି ବଲବି। ହଁ। ମୋର୍ କଥାକେ ନା ଶୁନେ ବାବୁ। ସମାନ ଏଇ ତିନଟା ଟୋକି ମନକେ ମିଶାଇଲା ଆଛେ ବଲବି। ଆଇ ନୂଆଗୁଡ଼ା ଟୋକି ମନକେ? ହେ? ନୂଆଗୁଡ଼ା ଟୋକି ମନକେ? ହଁ, ନୂଆଗୁଡ଼ା ଟୋକି ମନକେ, ଡେଙ୍ଗାଗୁଡ଼ା ଟୋକି ମନକେ ତିନଟା ବରାକେ ମିଶାଇଲା ଆଛେ ବାବୁ। ସମାନ ଏଇ ଟୋକି ମନ 11ଟା ଅଧେ ବେଲେ ଆଇବେ ବାବୁ। ଆଇ ଡେଙ୍ଗାଗୁଡ଼ା ଟୋକି ଗୋଟେ ଖାଇସାରିଛି କାନିକା? ଗୋଟେ ଖାଇଲାନ ଡେଙ୍ଗାଗୁଡ଼ା ଟୋକି। ଆଇ ପୂର୍ଣ୍ଣି କି ବସନ୍ତି ଆଲେ? ହେ, କାଇନା ବାଲେ ଦାନା ପାସରି ଗଲି ତ ବାବୁ, ପଛେ କହିଦେବି ତୁନ୍। ହଁ, ଗୋଟେ ଖାଇଲାନି। ହାଇ ଟୋକି ମନ 11ଟା ଅଧେ ବେଲେ ଖାଇବେ ବାବୁ। ହଁ। ହାଲେ ଦେଖନି ବାବୁ, ମୁଇଁ ଏକଲା ମାଇଜି ଟୋକି ତି ସମାନ ଆଟା ପିଟି ବସି ଗଲା ପରା କାମ କରତେ ରେ ବି। ଆରେ ବଚ ବାଟରେ ହେଲେ ସେଟା ପାଇଁ ବି ଯାଇ ବିଚ ବାବୁ। ଆଜି ଆସ, ଆଜି ଆସ କିନା ମୋର୍ ଡିକିଆ ରେଙ୍ଗା ବସ ବୁଡ଼ା। ଆଜି ଆସ ତ। ରେଙ୍ଗା ଆଇଲେ କେନ୍ତା କରବିସ୍ ତୁଇ? ରେଙ୍ଗା ଆଇଲେ କେନ୍ତା କରବି? ରେଙ୍ଗା ଆଇଲେ? ରେଙ୍ଗା ଆଇଲେ କେନ୍ତା କରବି? କେନ୍ତା କରବିସ୍? ଗୋଡ଼ା ଛେକି ଦିରବି। ହଇ ଗାଇ, ଖଦା ଆଇବି ଆସ ବାବୁ। ଆଜି ଆସ କିନା। ଏ ରେଙ୍ଗା। ଗୋଡ଼ ରେଙ୍ଗା ତମେ କି? ହଇ ରେ ରେଙ୍ଗା। ହାଁ? ତୋର ଆଖି କଣ ବୁଡ଼ି ଗଲା କେନ୍ତା? ମୋର ଆଖି ଫୁଟି ନାଇଁ କମଲା। ହାଁ? ତୋର ଗୋଡ଼େ ବ୍ରେକ୍ ଲାଗି ନାଇଁ। ମୋର ଡିକିଆ ରେଙ୍ଗା। ହାଁ? ଏ ଏଡ଼େକଟା ମାଇଜିକ୍ ଦେଖି ନା ପାରଲୁସ୍ କିରେ, ଆଜକେ ଢୁକାଇ ବି ଆଚିସ୍। ମୁଇଁ ଢୁକାଇ ହେଲି। କୋନେ ଢୁକାଇଲା ତ? ମୁଇଁ। ହଁ, ତୁଇ। ସରାଇ ଦେଲିସ୍। ନାଇଁ ତୋକେ ମାଇଜି ଜନମ ଦେଇତର ଲାଗି କୋନ ଆନ୍ଧ୍ରା ବାଟେ ଖେଦବା ମଇଁଷି ଜନମ ଦେଇତର। କାଇଟା ହେଲା ଯେ? ଏଇ? କାଇଟା ହେବାଟା ନୁହେଁ। ହଁ? ଆଲେ ଘରର ଅଣ୍ଡରା ଖେଟଲା ସାଙ୍ଗେ ସାଙ୍ଗେ ଯୋଡ଼ା ଲାତ। ହେଁ। ହେଁ? ୟା ତୋକେ ପାଇଲା? ନାଇଁ, ତମର ଦାଦିକେ ପାଇତେରଲା। ଓଇ! ଇ ପାଇଲେ କି କାଇ ବଲତେ ସଙ୍ଗାଲି ଆଚିସ୍ ନା ମାରା। ମରିଗଲା, ମୋର ମା ଢେଲାଟା ତୋକେ ଦୁଖଲା କାଇକି। ସିନା କାଇ ଘରର ମୁନୁଷକେ କେଟୁଗୁଡ଼ା ଯୋଡ଼ା ଲାତ ମାରତେରଲେ। ନାଇଁ ଦେଖନି ଆଲେ, ଲୋକ୍ କାଇ ବଲଲାଇନି, ଶୁନଲିସ୍ ନି? କାଇ ବଲଲାଇନି? ତାର ନିଜର ମୁନୁଷକେ ସମ୍ଭାଲି ନା ପାରଲାନି, ଯୋଡ଼ା ଲାତ ମାରସି ଆଛେ। ଆମର ପାରା ଲୋକ୍ କାଇ ଲଗେ ଠିଆ ହେବାର ଏଇସି କି ବଲଲାନି ଆଇ ଭାଇନା। ଚାନ୍ସ ନାଇଁ, ଚାନ୍ସ ନାଇଁ। ଓଇ ରେ ରେଙ୍ଗା। ତୁଇ ତ ଜାନିସ୍ ରେ, ହେଁ? ପକାଇଲା ଗାଈ ଲଗେ ଗଲେ ଲାତ ନ ମାରେ। ନାଇଁ, ମାରବ ନାଇଁ, ମାରବ ନାଇଁ। ଯଦି ନା ପକାଇଲା ଗାଈ ଲଗେ ଯିବିସ୍, ଲାତ ମାରସି, ସିଙ୍ଗ ମିଶା ଦକାଇସି ରେ। ଇଏ ଭଗବାନ, ବଲେ ମିଶା ତୋକେ ସିଙ୍ଗ ନା ଦେଲା କମଲା ମାଫ। ହଁ। ଯଦି ସିଙ୍ଗ ରେଇତା, ହଁ। ଆଜି ମୋର ପେଟ ମିଶା ଭସଲତା। ପଟା ବହଲାଇ ଦିକ ରେଙ୍ଗା, ଜାଗ୍ରତ ହେଇରା। ହୋଇ ହେଲା ଯେ ରେଙ୍ଗା। ଏଇ! କିସେ ରେ, ଘରର ମୁନୁଷ କଲ ରେସ୍ପେକ୍ଟ ଦେଇକରି କଥାବାର୍ତ୍ତା ହେଲେ ହେବ ନାଇଁ କି? ଏ ବୁବା, ଏ ବୁବା, ଏ ବୁବା, ହେଡମାଷ୍ଟର। ମୁଇଁ ହେଡମାଷ୍ଟରକେ ଖେଟି କୁଟୁ ଆଜ୍ଞା ନମସ୍କାର ବୋଲେ ହେଇତାବେ। ମୋକେ ନମସ୍କାର ନା କରନି, ତୋର ବାବାକେ ଯା ରେ ମୁଣ୍ଡିଆ ମାରି କରି। ମୁଇଁ କାଇ ଗଛେ ହୁଏବେ? ମୋର ଲଗେ ଆଚିସ୍ ବୋଲେ ମୋକେ ଜୁହାର କରବିସ୍ କି ମୁଣ୍ଡିଆ ମିଶା ମାରବିସ୍? ହଁ, ଏକେ ମୁଣ୍ଡିଆ ମାରିବେ ନା ବୋଲାନି। ଘରର ମୁନୁଷକେ ସମ୍ମାନ ଦେବାଟା ନାଇଁ। ବସଲେ ରେଙ୍ଗା, ବସଲେ ରେଙ୍ଗା। ଦେଖି ଦେଖ ରେ, ବେଲଚା ହେଇଥିଲା ଡଙ୍ଗ ଡଙ୍ଗା। ଓ, କୋନ୍ତି ଯାଇଲିସ୍ ତ? କାଣା ଚୁଟବାକେ? କାର୍ତି? କମାର ସାଲେ ନିୟର କାଇ କାର୍ତି। ୟା, ଏ ରେଙ୍ଗା। ମୋର ଗାମଲା ଦୁଇଟା କାନା ଆଇଲା ଅଛି ରେ, ମସଲା ପାନି ଗଲାନି। ହାଇଟା ମନକେ ମିସ୍ ନେଲେ ନା ଆଇତା ବେ, ତୋର ବେଲଚା କାଇ ଗୁନ ଗଦ ବଦାଇ ଦେଲିସ୍। ବୁଡ଼ାଇଲିସ୍। ତୋରଟା ମିସ୍ ତ ଫାଟଲା। ଖାଇଟା? ଗାମଲା ଫାଟଲା କମଲା। ହୋଇ ଗାମଲା କାନା ଆଇଲା ଅଛି ବୋଲିନି। ଆଇ ଗଟେକେ ବେଲଚାକେ ଏକା ଆଇ କମାର ସଞ୍ଜ କରତାକ ବେ। କେନ୍ତା? କେନ୍ତା? ବେଲଚାକେ ନେଇ ଧରାଇ ଧଉ ଧଉ ନା କନି ଚୁଲି ଲଗେ ଠପନା ନେଇ ମଣ୍ଡାଇଲା। ଏ ତ ବେଗି କାମ କରିଦେଲା। ସାରୁ କାନ୍ତା ବେଗି କାମ କରଲା ଅଛି। ହଁ। ସିଗାରେଟ ଆରି ଟଣ୍ଡେ ଚାପତେରଲେ। ୟା, ସିଗାରେଟ ଜିଗତେ ରଲା। ନଇଲେ। ଏ ମା, ଏ ରେଙ୍ଗା। ହଁ। ହାଇ କମାର ମନ, ଲୁହା ବେଟି ବେଟି ତାକର ଦିନ ସରତେରଲା ରେ। ଟୁଟି ବିଡ଼ି ନା ମିଲତେରଲା। ଏ ବର ସିଗାରେଟ ଜିଗଲେ ଜିଗତ ବେ। ଆରି 5 ଟଙ୍କା କାଏଟା 10 ଟଙ୍କା ବାଟଲେ ମିସ୍ ଛାଡ଼ବେ ନାଇଁ କମଲା। ମାରା। ଆଲେ ସିଗାରେଟ ଚାବି କରି ଆଇତି ଜଇ କାଡ଼ି ମାରଲେ କେନ୍ତା ହେଇସି? କେନ୍ତା ହେଲା? ୟା ବାପା, ସାଇଲେନ୍ସ ନାଲା লগର ଧୁଆଁ କମ୍ କମଲା। ହେ। ଜନ ପ୍ରକାର ଧୁଆଁ ଭାରଲା। ହଁ। ଆଇ ବାଦଲେ ଖେଟତଲେ ମୁଇଁ ଦେଖଲି ଅଛି ବୋଲ କେତେ ଘଣ୍ଟା ଲାଗଲା। ହେଲେ ଗୋଟ 2-3 ଘଣ୍ଟା ଲାଗି ରେ ସି ରେଙ୍ଗା। ବଲକା କା ହେଲା କମଲା। ହେ। ବୋଲେ ମିସ୍ ଆମର ଗାମଲା ନା ନେଲିସ୍ ତେବେ ରେଙ୍ଗା? ଗାମଲା ନେଇ ରିତିକ ବୋଲେ ଆଜି ଖେଟତିକ। ଖାଲି କ୍ୟା କାଇତି? ହଁ। ହାଲ ଦେଖନି ଦୁଇ ଦୁଇଟା ଚୁଟବାଟା ବୋଲକେ ସମାନ ଟାଇମ ଲାଗତା। ନାଇଲେ। ହଁ, ହେଲା ଯେ ରେଙ୍ଗା। ସେ କଥା ଛାଡ଼, ସେ କଥା ଛାଡ଼। ନାଇଁ, ସେଟା ଗୁଚାଇ ଦେଉ। ହଁ। ହଁ। ଏ ରେଙ୍ଗା, ହଁ। ମୁଇଁ ତୋକେ କେତେ ଦିନ ଲେ ବୋଲବି ଅଛି ରେ, ହଁ। ପିଲା ଗୋଟ ମିଶା, ପିଲା ଗୋଟ ମିଶା ବୋଲତେ। ହଁ। ଏ ମସଲା ମିଶାଇ ଦେସି, ଇଟା ଦୁଆର ଦେସି ବୋଲତେ, କେତେ ଦିନ ଲେ ବୋଲବି ଅଛି? ଏରେ, ତୁଇ ଧନ ବୁଡ଼ାଇବା ମାଇଜି ଆଇ, ଭଲଟା ନ ଆଇ ତୁଇ। ୟା, କାଇଟା ହେଲା? ଏ ଶିଲା ପଡଲା ସାଙ୍ଗେ ସାଙ୍ଗେ ମୋକେ କେତେକ ଲାଭ ହେଇସି ତୁଇ ଜାନିସ୍ କି ରେ? କେତେକ ଲାଭ ହେଇସି ବେ? 1.5 ଲକ୍ଷ ଟଙ୍କା ମୋକେ ଲାଭ ହେଇସି। ହଁ। ଯଦି ପିଲା ମିଶାଇବୁ ଇତିର ଭାଗ ତାକେ ଦେବାର ହେଇସି କି ନାଇଁ? ଏ ମା, ଧନକି ଏକା ଦୋକ ବିଆସ ରେଙ୍ଗା। ହଁ। 1.5 ଲକ୍ଷ ନଇଲେ 2 ଲକ୍ଷ ମିଶା ହବେ। ହେଁ? ହାଲେ ମୁଇଁ ତୋର ଗଜେ ଆସି କରି ଦଙ୍ଗଡ଼ି ବେଲେ ଆସି ଡକରି ହେବି ବେ। ମୋକେ କେବେ ସୁନା ବନେଇ ଦେଲି ଆସ୍? ସୁନା ପିନ୍ଧଲେ ବେଗି ବେଗି ମରବାର ହେଇସି ରେ ବିଲେଇ। ଏ? ସୁନା ପିନ୍ଧଲା ଲୋକ ଫଟାଫଟ ମରବାଇ। କିଏ ଆମକେ ପିଲା ଟୋକି ଆଛେ ତାକର ପାଇଁ ଧନ ରଚବି ଆସ୍। ନା, ଏନ୍ତି ଲୋକ ପିଲା ଟୋକି ଫୁଟାଇବାର। ଓଇ କାଇ କରବି ରେଙ୍ଗା? ମୋକେ ମାପରୁ ନା ଦେଖଲା। ହଁ। କି ମୋର କର୍ମେ ନାଇଁ। ଏମାନେ କେ ଯୋଡ଼ା ଲାତ ହେଇସି ବେ। ଯୋଡ଼ା ଲାତ ହେଇସି ବେ, ହୋ, ସାଇଡ ହୋ ବିଗି। ଯୋଡ଼ା ଲାତ ହେଇସି ବେ। ଓ ଏ ରେଙ୍ଗା। ମୋକେ ମାପରୁ ନା ଦେଖଲା କି ମୋର କର୍ମେ ନାଇଁ ଦେବେ ବୋଲ ନା ଫୁଟାଇଲି। ଆକେ ମାପରୁ ନା ଦେଖସି ଆଛେ। ଗୁଡ଼ା, ନୂଆ ଗୁଡ଼ା, ଡେଙ୍ଗା ଗୁଡ଼ାର ଲୋକମାନକେ ମାପର ଦେଖସି, ତକେ ଏକା ନା ଦେଖଲାନି। ତୁଇ ତ ନିଦାନ ଭାଞ୍ଜନିଟା। ଏ ଡେଙ୍ଗା, ହଁ। ସେନ୍ତି କହ ନାଇଁ ରେ। ଯଦି ଡେଙ୍ଗା ଗୁଡ଼ା ରାମକେ ଯାଇ ଦେତି, ଗୋଟାଏ ଯେନ୍ ପିଲା ଟୋକି ଫୁଟାଇତି। ଏ, ରାମର କଥା କହ ନାଇଁ ରେ, ରାମକେ ଯିବିସ୍। ଏ 1.5 ଫୁଟିଆ ମାକଡ଼ ତୋତ ନା କାସି କରି ମୁଇଁ ଇନସ୍ତା ଆଇବି, ବାଞ୍ଜନି ବୋଲାଇବି, ବାଞ୍ଜା ସୋଡ଼ା। ମୁଇଁ ଭାଞ୍ଜା କି ରେ? ତୁଇ ଭାଞ୍ଜା। ତୁଇ ରାମକେ ଯିବିସ୍। ଆଲେ ଯାଇକରି ଦେଖି ଦେଖ, ମୋର୍ ମିସ୍ତ୍ରୀଟା ଖେତଟା ଖେଟବାଇ ଦେଖି। ହଁ, ଖେତଟା ଖେଟବାଇ ବେ। ବସ ବୁଡ଼ା କାସି କରି ମୁଇଁ ବାଞ୍ଜନି ବୋଲାଇବି, ବାଞ୍ଜା ସୋଡ଼ା। ଚାରେ, ଭାଞ୍ଜନି ଖୋଡ଼ୋ, ମତେ ଆରି ଭାଞ୍ଜା ବୋଲସି ଅଛି। ହଟ୍ ବାଞ୍ଜା, ବାଞ୍ଜା ସୋଡ଼ା। ଏଇ, ମୁଇଁ ଫୁଟାଇବି ପିଲା କି ତୁଇ ଫୁଟାଇତିସ୍ ରେ ପିଲା? ନାଇଁ, ମୁଇଁ ଫୁଟାଇତି ବେ ପିଲା କି ତୁଇ ଫୁଟାଇତିସ୍ ବେ? ମୁନୁଷ କେ ମଶା କତରେ ବାଇଲେ ଫୁଟାଇସି ପିଲା। ମୁନୁଷର କଥା। ଗୋଟେ କଲିଆ କୁତିରି ଆନି ପୋସିରଲେ ସାତ ବେତ ଫୁଟାଇତା ଗୋଟେ ବରଷକେ। ହାନ୍ତିସ୍ ରେ ବସ ବୁଡ଼ା। ହଁ। ଡେଙ୍ଗା ଗୁଡ଼ା ତ ଖିନ୍ଦ୍ରି ଯିବା ତେ ବୁଡ଼କି କୁତିରି ମନ। ଗୋଟେ କାନ୍ତିସ୍ ଆର୍ ପିଟି ପିଟି ବୁଲାଇତିସ୍। ସାତ ବେତ ଫୁଟାଇଲେ ସରି ଉଚାରି ଉଚାରି ବୁଲାଇତିସ୍। ମୋର ଡିଖାୟା, ୟାର କୁତିରି ବସି ଅଛି। କୁତିରି ମିଶା ପୋସବାଟା ପୋସବି ସିନା, ହଁ। ଏ ସିଲାପ ଥାନେ ମୁଇଁ ପିଲା ମିଶାଇବି ନାଇଁ। ଏ ମା, ଏ ତୁଇ ନା ମିଶାଇସ୍ ବେ? ଅଲଗା କନାଲ, କେନାଲ କାମ କି ବ୍ରିଜ କାମ ଲଗେ ପିଲା ମିଶାଇବି ସିନା, ଏ ସିଲାପ ଥାନେ ମୁଇଁ ମିଶାଇବି ନାଇଁ, କମଲା। ବୁବା, ଏ ତ କେତେ କାମ ସରଲା ବେ, ଏ ଘର ସରଲେ ଆଇ ଘରେ ମିଶାଇବି, ଆଇ ଘର ସରଲେ ଆଇ ବ୍ରିଜ କାମ ଲଗେ ମିଶାଇବି, ଆଇ ଇନ୍ଦିରା ଆବାସ ଘରେ ମିଶାଇବି। ମକେ ଏନ୍ତି ତୁଇ ଦେଖାଇତେ ଦେଖାଇତେ ଏକା ନେବି ଆଚିସ୍, ମାତର ପିଲା ନା ମିଶାଇବି ଆସ୍ ରେ। ମୁଇଁ ମିଶାଇବି ନାଇଁ। ମୁଇଁ ଜାନଲିନି। ତୁଇ ଆରି ପିଲା ମିଶାଇଲା ପରା ନା ଦେଖବି ଆଚିସ୍। ଅଲଗା ଥାନେ ମିଶାଇବି। ମୋର ମା ରା ତୁଇ ମକ ଏକଲା ବାଇଲେ ଟୁକେ ଦେଖଲି ଆର୍। ଆଟା ପିଟି ବସି ଗଲା ପରା କାମ କରତେ ରେ ବି। ହେଲା କାଇ? ଆରେ ମୁଇଁ ଆରି କାମ କରକେ ନା ପାରିନ୍ ରେ ଗା। ହେଲା କମଲା, ମିଶାଇବି। ଆଜି ମିଶାଇବି, କାଲି ମିଶାଇବି ବୋଲ ବୋଲ ନା ମିଶାଇସ୍ ବେ ତୁଇ। ମୁଇଁ ଏବେ ଯିବି ମୋର ବାବା ଘରେ। ମୋର ମା ରା, ମୋର ବୁଆ ରା। ରା, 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 କମଲା, କମଲା, ନା ଯା, ନା ଯା। ହେଲା କାଇ, ମିଶାଇବି। ଦେ, ସେଟା ଆରି କେନ୍ତା କାନ୍ଦାଇ। ବାପରେ, ଟଣ୍ଡା ପାଡ଼ି କରି କାନ୍ଦସି ଅଛି ଆରି। ର ବେ କମଲା, କଲିଆ ମନ ପଲାଇ ଭାଇ, ସେନ୍ତି ନା କାନ୍ଦ। ର, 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 ତକେ, ତକେ, ତକେ। ଖାଇଲୁସ୍? ଖାଇଲୁସ୍ କି ରେ? ବାପରେ, କେନ୍ତା ଜଗେ ଆରି ମୁଇଁ ସେ ଲଲିପପରଟା ଧର୍ ରେ ବାର। ଏଥର ହେଲା, ହେଲା ବେ କାଇ, ଖେପାଇଲି ତୋକେ। ର ବେ କମ। ଆଖି ପାନି ଘସରି ଗଲା କମଲା। ର ବେ। ସିଙ୍ଗା ନାରୀ ଗୋଟେ ବିତାଲ ମାଇଲା। ଡକରି ମୋର ବି ସିଙ୍ଗା ନ ଭରବାଟ ନା ଜାନିସ୍। ଓଇ ରେ ରେ ମା, ତୁଇ ପିଲା ମିଶାଇବିସ୍ କି ନାଇଁ କହ, ନହେଲେ ମୁଇଁ ଯିବି। ମିଶାଇବି ବୋଲଲି କାଇ? ମିଶାଇବି, ମିଶାଇବି ଆତେ। ଚକୋଲେଟ ଫିତାଟା କାଇକି ରେ ମା? ଏ? ଫିତାଟା ନୁହେଁ ନା, କଅଁଲା ପିଲା ପରା ବୁଝାଇବା ଲଗା ମରବାର ରହିସି। ତୁଇ ମିଶାଇବିସ୍ କି ନାଇଁ କହ? ନାଇଁ, ପିଲା ତ ମିଶାଇବାଟା ମିଶାଇବି ଯେ, ତୁଇ କାଏଟା କି ନାଇଁ ଆଲ କାନ୍ଦବିସ୍ ବୋଲଲିନି। କାଏଟା ନା କାନ୍ଦି, ମୁଇଁ ଏକଲା ବାଇଲ ଟୋକି ତି ମରତ ମରା କାମ କରତେ ରେ, ତୁଇ ତ ସବୁଦିନ ପିଟିବା ଡେଆ କରିବିସ୍। ନାଇଁ, ମୁଇଁ ଏବେ ତ ଗେବାଇଲାଟା ମିଶା ପିତା ଲାଗଲା କି? ସୁଆଦ ଲାଗତେ ରେ ଲା। ଆରେ କାଏଟା କିନେ କାନ୍ଦଲିସ୍ ନି ତ? ରିସାର ମାଡେ। ରିସାର ମାଡେ। ଓହୋ, ରିସାର ମାଡେ ଆଉ ଗାଲି ଦେଲିସ୍। ହଁ। ଇଏ କମଲା, ପିଲା ତ ମିଶାଇବାଟା ମିଶାଇବି ଯେ। ହଁ। ଇଏ ଅଣ୍ଡରା ଚଣ୍ଡୀ ଟୋକି ମନ ଦିନକେ କାମାଇବାଟା ମନ କେନେ ଗଲାଏ? ଇଏ ରେଙ୍ଗା, ତୋକେ ମନକେ ତ ଜାନିସ୍, 11ଟା ଅଧେ ବେଲେ ଆଇବେ ସବୁଦିନ। ସବୁଦିନ 1.5 ଘଣ୍ଟା ଲେଟ୍। ହଁ। ଅଣ୍ଡରା ଚଣ୍ଡୀ ମନ, ମୁଇଁ ଆଇବାଟଲେ ତ ଘର କାମ ମନ ଠିକା ଛିଡ଼ାଇ ଛିଡ଼ାଇ ଆଇଲା ବେଲକେ ମୋକେ ଲେଟ୍ ହେଲାନି। ହଁ। ସେ ମନ ମୋର କଣ୍ଟ୍ରାକ୍ଟ କେରେ ଦିନକେ ଲେଟ୍ କରି ଆସବାଇ। ମାରାନ ରେଙ୍ଗା। ଆଜି ଖେଟତ ମୁଣ୍ଡକେ ସମାନ 150 ଲାଖ କାଟବି। ସତେ? ଅବକା 100 ଟଙ୍କା ଲାଖ ଦେବି କମଲା। ହେ, 150 ଟଙ୍କା ଲାଖ କାଟି ଦେବି। ଅବକା 100 ଟଙ୍କା ଲାଖ ଦେବି। ହଁ। ଇଏ କମଲା, ଟୋକି ମନ 1.5 ଘଣ୍ଟା କାଏଟା କମଲା। ହଁ। 4 ଘଣ୍ଟା ମିଶା ଆଜି ଲେଟ୍ କରତ୍ ନି। ହଁ, କେନ୍ତା ଯେ? ଏ? କେନ୍ତା ଯେ? ଟୋକି ମନ ଆଇବା ଯାକ ଆମେ କିସ୍ କରବା? କିସ୍ କରବା ତାରି? ତମେ ମସଲା ମିଶାଇବ, ହଁ। ମୁଇଁ ଇଟା ବଇଦେବି। ବାପରେ, ମକେ ଆରି ତୋର ଲେବର ବନାଇଲୁସ୍ ବେ। ୟା, ଆମେ ନା କରଲେ କନେ କରବାଇ ତ? ଏ? ଘରେ ଗଲେ ରେଷ୍ଟ ନାଇଁ, କାମ ଲଗାଇଲେ ରେଷ୍ଟ ନାଇଁ, କେଡ଼େ ବେଲେ ମିଶା ଆମର ଭଲ ମନ୍ଦ ଦୁଃଖ ସୁଖ କଥାବାର୍ତ୍ତା ହେଲୁନି କିରେ କମଲା? ହେତାଇଲିନି ରେଙ୍ଗା। ମୁଇଁ ମିଶା ହେତାଇଲିନି। ମାତର ତୋକେ କାଇ ବୋଲି କରି କହିବି? ମନର କଥାକେ ମନେ ଛାପି କରି ଧରଲି ଅଛି ମୋର ପରା କମଲା ଆଏ ବୋଲି କରି। କେବେ ମୁଇଁ ତୋକେ ବଲବି ଅଛି, କହିବି ଅଛି? ନାଇଁ, ଏଇଟା ଏକା ଭାବଲି କମଲା। ହଁ। କେଡ଼େ ବେଲେ ମିଶା ଦୁଃଖ ନାଇଁ, ସୁଖ ନାଇଁ, ଭଲ ନାଇଁ, ମନ୍ଦ ନାଇଁ, କଥା ନାଇଁ, ବାର୍ତ୍ତା ନାଇଁ। ହଁ। ଆମର ମାଇଜି ମନୁଷର ଭ୍ୟାଲୁ ଅଛି କି କମଲା? ଭ୍ୟାଲୁ ନି ଆଏ ରେଙ୍ଗା। ହଁ, ଏଇଟା ଏକା ମୁଇଁ ଭାବଲି। ହଁ। ତୋର ଏଇ ଫୁଟକା ଫୁଟକା ପରା ଗାଲକେ। ଇଏ ମା। ତୋର ଗୁଡ଼ାଖୁ ଘସବା ଟଣ୍ଡକେ। ଇଏ ବୁବା। ଏଟା କେତ ମସିହା ଚାଲଲା କମଲା? ବକୁଆଟା। ଏଟା 2024 ରେ। ମକେ 2012 ବେଲରଟା ମନେ ପଡ଼ଲା। ଆମର ଏଟିନା ବେଲର କଥା। ହଁ, ଆମର ଠେଙ୍ଗୁଆ ବେଲରଟା। ମାରା। ତୋର ଆୟାରନ କମଲା। ଏ ରେଙ୍ଗା। ହଁ। ସେ ଆମର ଏଟିନା ବେଲର ଠେଙ୍ଗୁଆ ବେଲର କଥା ଯଦି ଏତାଇ ଦେବି। ହଁ। ମୋର ମାରାନ ରେଙ୍ଗା। ମୋର ପେଟ ଭିତରେ, ଏ ବାପା। ମୋର ମନ ଭିତରେ, ଏ ମା। ସମାନ ଜଲି ଯାଇତେ ରେ ରେଙ୍ଗା। କାଇଟା ନା ଜଲେ କମଲା? ହଁ। 2 କେଜି ମରିଚ ଗୁଣ୍ଡ ମିଶାଇ କରି ଭଲ ପାଇତେରଲି। ମାରା। ଛାଟା ପାଟା ନାଇଁ। ଆଇ ଜଲା ଏବେ ଛାଡ଼ସି ବୋଲଲିସ୍ ନି? ହଁ। ତୁଇ ଗୋଟେ ପିଲାର ମା ହେଲେ ଏକାଇ ଜଲା ଛାଡ଼ବ, ନାଇଲେ ଛାଡ଼ବ ନାଇଁ। ସତେ? ଓଇ ରେଙ୍ଗା, ଆଲେ ଦେଖନି ତୁଇ ମିଶା କାଏ ବେଣ୍ଡିଆ ବେଲେ ଆମର ଘରେ କାଏ ସାଟା ପାଟା ଇ କରି ଆଇତେରେଲି। ନାଇଁ, କେନ୍ତା ଲାଇନ ମାରବା କାଇତେରଲି ସେଟା କହନି। ଏ ବୁବା, ତୋର ଏଇ ପାପୁ ନଇଲା ସାଇକେଲକେ ଆମର ଘରେ ଉତରାନି ରାସ୍ତାକେ। ହଇ, ହଇ। ସମାନ ଗୁଡ଼ଗୁଡ଼ାଇ ଦେଲେ ଆମର ଘରେ ଏକେଡ଼ ଦେଲିସ୍ କି ନାଇଁ? 2 ଦିନ ରିଙ୍ଗ ବେଣ୍ଡା ହେଲା, କାକେ ନା କହିବୁ। ମୁଇଁ ମିଶା ସେ ନାକରା ନାକରା ମେଲା ଗାଡ଼ି ଏକେ ଧରିକରି ବନ୍ଧ ମୁଣ୍ଡେ ଯାଇକରି ବାର କି ନାଇଁ? କାଇଟା ନା ଜଗି। ହଁ, ତୁଇ କେଟି ଦେଲା ତାପରେ ସମାନ ନା ବଲନିର ଦୁଇ ଲୋକ ଫୁଟୁର ଫାଟର, ଫୁଟୁର ଫାଟର କଥାବାର୍ତ୍ତା ହେଇକରି ଡାଇରେକ୍ଟ ସିନେମା ଏକା ଯିବାର। ଏ କମଲା, ଆଇ ସିନେମା ଛାଡ଼ି ତେଇସି। ହଁ। ଆମର ଲଭ ଷ୍ଟୋରି ଯେନ୍ତି ନୂଆ ନୂଆ ଚାଲିରଲା। ହଁ। ଆଇ ସିନେମା ମିଶା ନୂଆ ନୂଆ ଭରଲା, ସିନେମା ମିଶା ସାଟା ପଟା ହିଟ ନା ରେଲା। ସୁପର ହିଟ ହେଇରେଲା। ହଁ। ଏ ରେଙ୍ଗା। ହଁ। ଆମର ମାଲକାନଗିରି ଦୁଇ ଥର ଦେଖଲୁ ରେ। ହୟ। ହଁ। ଆଲେ ଇଏ କଡ଼େଙ୍ଗା ଆନଲାଟା ପାସରଲୁ ଯାତ୍ରା ଦେଖାଇ। କଡ଼େଙ୍ଗା, କଡ଼େଙ୍ଗା ତ ଦେଖଲୁ ସିନା। ଆରେ ବାସି ଦିନେ ସମାନ ପାପଡ଼ାହାଣ୍ଡି ଯାଇତେଲୁ କି ନାଇଁ? ହଁ, ହଁ, ହଁ। ହେଁ? ହୟ, ହୟ। ପାପଡ଼ାହାଣ୍ଡି ଯାଇତେରେଲୁ। ଆରେ ସମାନ ସେ କାଇ ସେ ଡେଙ୍ଗାଗୁଡ଼ା ଲଗେ ଗାଡ଼ି ପାଞ୍ଚର ହେଇଗଲା କି ନାଇଁ? ପାଞ୍ଚର ହେଲା, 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 କମଲା। ଆମେ ଜୋନ ଭିତରକେ ଗଲୁ, ଏଇ ନୂଆଗୁଡ଼ା ଭିତରକେ ଗଲୁ କି ନାଇଁ? ନୂଆଗୁଡ଼ା ରୁଡୁଙ୍ଗିଆ ମନ ସମାନ ଦିଗାଲ, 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 ଦିଗାଲ ଲାଇଟ ମାରତେଲେ କେନ୍ତା? ଇଏ କମଲା, ହଁ। ଆଇଟା ଓକାର ରହି କରି ଲାଇଟ ମାରତେଲା। ହଁ। ଆଲେ ତାକର ଗାଁର କୁକୁର କୁତରି ମିଶା ଦେଖନି ଆଲେ। ହଁ। ସାଟା ପାଟା କୁକୁର ପୋସଲା ଅଛତ କି ରେ କମଲା। ଏ ବୁବା। ମକେ ଖେଟା ଖେଟି, ଖେଟା ଖେଟି କରତେଲେ ନା ଦେଖି। କେନ୍ତା ଦୁଇ ଲୋକ ଫାଲାଇଲୁ ବୋଲିକରି ବାଚଲୁ ନି କି? ହଁ। ନଇଲେ ଚାବି ମରାଇତାଇ। ମରାଇତାଇ। ଇଏ ରେଙ୍ଗା। ହଁ। ସେଟା ତ ହେଲା। ଟିପୁର ଟାପର ବର୍ଷା ମାରତେ ରେଲା। ହଁ, ହଁ। ଇ ଆଁକରିଆ ପିଲା ମନ ଡେଲା ମିଶା ମାରତେ ରେଲା। ମାରଲାଇ, ମାରଲାଇ। କେତେକ ମାରତାଇ, ମାରତାଇ କମଲା। ହଁ। ମାତର ଆମର ମଜା ସାଟା ପାଟା ନା ହେଲା, ଏଇ ଦିନର କଥା। ହେଲା ଯେ ରେଙ୍ଗା। ହଁ। ହାଇ ସିନେମା লগର ହିରୋର ନାଁव କାଇ ନାଁव ରେ? ଆଏ? ହାଇ ସିନେମାର ହିରୋର ନାଁव କାଇ ନାଁव? ଆଦେ। ଅନୁଭବ ମହାନ୍ତି ରେ ଝାକଡ଼ି। ଅନୁଭବ ମହାନ୍ତି? ନଇଲେ ନୂଆ ନୂଆ ବାହାରଲା କି ନାଇଁ? ହଁ। ଆମର ଲଭ ଷ୍ଟୋରିକେ ତାର ସିନେମା ହିଟ ହେବାକେ। ହଁ। କାଟା ଛାଡ଼ବି ସାଇ ସିନେମା? ହାଇ ସିନେମାର ନାଁव କାଇ ନାଁव? ପାସରଲି କମଲା, ବେଶୀ ଦିନ ହେଇଗଲା। ଭକୁଆଟା, ତୋକେ ମନେ ନା ରେ, ତମର ମୁନୁଷ ମନକେ ମନେ ନା ରେ। ତୋକେ ବଲେ ମନେ আছে ରେ। ଆମର ବାଇଲ ଟୁକେ ମନେ ରସି, ଏତ ରସି। ତୋକେ এবନୁ ମନେ আছে? এবଲେ ମନେ ଏତ আছে। ଆରେ। ହଁ। ଆଲେ କାଇ ନାଁ ଆଲେ କହି ଦେ ଗାଲେ। ସେ ଅନୁଭବର ଫାର୍ଷ୍ଟ ସିନେମାର ନାଁ ହେଲାନି I love you. ଇଏ ମା, same to you. Oh my God. ମକେ ଆର୍ ଦୁଇଟା ଗଡ। Yes, yes. କମଲା। ମୋର ରେଙ୍ଗା ଗାଞ୍ଜା। My darling. I love you, Renga.